ସୀତାଙ୍କର ଦୁଇଟା ପୁଅ ଥିଲେ। ହଁ, ହଁ। କିଏ କିଏ? କିଏ କିଏ? ଲବ ଏବଂ କୁଶ। ହଁ, ହଁ। ହେଲେ ସେଇ ସମୟରେ ଅଶୋକ ବନରେ ଦୁଇଟା ଝିଅ ବି ଜନ୍ମ କରିଥିଲେ। ଜନ୍ମ ମଧ୍ୟ କରିଥିଲେ। ହଁ। ତ ସେ କିଏ? ସେ ଝିଅମାନେ କିଏ, ତାକର୍ ନାଁ କାଏନା, ସେମାନେ କେନେ ଅଛନ୍, କାଣା କରଛନ୍, କେଡ଼େ କେଡ଼େ ହେଲେନ? ଏ ଶୁଣ ସୁଜନେ ଦେଇ ମନ। ହଁ, ହଁ। ଏ ଶୁଣ ସୁଜନେ ମୋର ଦେଇ ମନ। ପୁରାଣ ହୋ ଖୋଲି କହୁଛି ମୁଇଁ ପୁରାଣର ବିଧାନ ହୋ, ଶୁଣ ସୁଜନେ ମୋର ଦେଇ ମନ। ନନୀ ଲୋ, ଆଗୋ ତ୍ରେତୟା ଯୁଗର କଥା କର ଶ୍ରବଣ। ହଁ, ହଁ। ଆରେ ପିତୃ ସତ୍ୟ ପାଲି ଦେଖ ବନେ ଗମନ। ଏ ମା, ତ୍ରେତୟା ଯୁଗର କଥା କର ଶ୍ରବଣ। ଆରେ ପିତୃ ସତ୍ୟ ପାଲି ରାମ ବନେ ଗମନ। ଆଗୋ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ସୁଜନ ହୋ ଶୁଣ ସୁଜନେ ମୋର ଦେଇ ମନ। ପୁରାଣ ହୋ ବୋଲି କହୁଛି ମୁଇଁ ପୁରାଣର। ନନୀ ଲୋ। ହଁ, ହଁ। ଯେତେବେଳେ ରାମଚନ୍ଦ୍ର ତ୍ରେତୟା ଯୁଗରେ ପିତୃସତ୍ୟ ପାଳନ କରିବା ପାଇଁ ବନବାସକୁ ଯାଇଛନ୍ତି, ଗଲେ ଗୋ। ତ ସେଇ ସମୟରେ ଲଙ୍କପତି ରାବଣ ସୀତା ମାତାଙ୍କୁ ଯୋଗୀ ବେଶରେ ଚୋରି କରି କରି ନେଇଗଲା। ହଁ, ହଁ। ରାମ ଏବଂ ଲକ୍ଷ୍ମଣ ପଞ୍ଚବଟୀ ବନରେ ମା ସୀତାଙ୍କୁ ସେଇ ସମୟରେ କାନ୍ଦି କାନ୍ଦି ଖୋଜୁଥିଲେ। ତ ସେଇ ସମୟରେ କାଣା ହେଲା ଜାଣିଛ? କାଣା ହେଲା ଗୋ? ଆଗୋ ପାତାଳପୁରରୁ ମହିରାବଣ ଦେଖୁ ସେଠୁ ଆସିଲା। ରାମ ଲକ୍ଷ୍ମଣଙ୍କୁ ପାତାଳପୁର ନେଲା। ଆଗୋ ମହିରାବଣ ଦେଖୁ ସେଠୁ ଆସିଲା। ରାମ ଲକ୍ଷ୍ମଣଙ୍କୁ ପାତାଳପୁର ନେଲା। ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ରାମାୟଣ ରସ କଥା କର ହୋ ତୁମେ ଶ୍ରବଣ। ସୁଜନ ହୋ ଶୁଣ ସୁଜନେ ମୋ ଦେଇ ମନ। ପୁରାଣ ହୋ ବୋଲି କହୁଛି ମୁଇଁ ପୁରାଣର। ଏ ଡୋଲେ! ନନୀ ଲୋ, ତ ପାତାଳପୁରେ ରାବଣଙ୍କର ପୁଅ ମହିରାବଣ। ହଁ, ହଁ। ବୋଇଲେ ଅହିରାବଣ ତାଙ୍କୁ କୁହାଯାଏ। ତ ଅହିରାବଣ ଯେତେବେଲେ ପଞ୍ଚବଟୀ ବନକେ ଗମନ କରିଛେ, ହଁ, ହଁ। ରାମ ଲକ୍ଷ୍ମଣକେ ପାତାଳପୁରେ କାଳୀ ମନ୍ଦିରେ ବଳି ଦେବି ବୋଲିକରି, ହଁ, ହଁ। ରାମ ଏବଂ ଲକ୍ଷ୍ମଣକେ ପାତାଳପୁରକେ ନେଇଛେ। ନେଲେ, ନେଲେ, ନେଲେ। ଆଗୋ ସେହି ସମୟରେ ଦେଖ ସେ ସୀତା ଜାଣ। ଆରେ ଅଶୋକ ବନରେ କରୁଥିଲେ ରୋଦନ। ଏ ମା, ସେହି ସମୟରେ ଦେଖ ସେ ସୀତା ଜାଣ। ଆରେ ଅଶୋକ ବନରେ ଦେଖ କଲେ ରୋଦନ। ଆଗୋ ତାଙ୍କ ଆଖୁ ପାଣି ଦେଖ ବରତି ହେଲା କରୁଣ। ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ସୁଜନ। ସୁଜନ ହୋ ଶୁଣ ସୁଜନେ ମୋ ଦେଇ ମନ। ପୁରାଣ ହୋ ବୋଲି କହୁଛି ମୁଇଁ ପୁରାଣର। ଆଉ ନନୀ ନାଁ? ଉର୍ମି ବାଲି। ପଲାରେ ସମ୍ମାନ ରକ୍ଷା କରି କରି 20 20 ଟଙ୍କା ପ୍ରଦାନ କରିଛନ୍ତି। ମା ଆୟୁଷ ଦେବୀ ତାଙ୍କୁ 120 ବର୍ଷ ପରମାୟୁ କରନ୍ତୁ। ବୋଲ ଆନନ୍ଦେ ଏକବାର। ହରି ବୋଲ। ନନୀଲ, ରାମ ଲକ୍ଷ୍ମଣକେ ଯେତେବେଲେ ମହିରାବଣ ପାତାଳପୁରକେ ନେଇଛେ, ହଁ, ହଁ। ଅଶୋକ ବନରେ ସୀତା ମାତା ଯେତେବେଲେ ଜାଣି ପାଇଲେ, ସେମାନେ ଆଉ ଧୈର୍ଯ୍ୟ ରଖି ନାଇଁ ପାଇଲେ। କାନ୍ଦି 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 ଅଶୋକ ବନରେ ଲହୁଲୁହାଣ ହେଇଯାଇଛନ୍। ତ ସୀତା ମାତାଙ୍କର ଆଖିରୁ ଦୁଇ ବୁନ୍ଦା ଲୁହ ବସୁଧାରେ ପଡ଼ିଗଲା ବନି। ହଁ, ହଁ। ତ ସୀତା ମାତା ଯେତେବେଲେ କାନ୍ଦୁଥିଲେ ଅଶୋକ ବନରେ, ସୀତାଙ୍କର ଆଖିରୁ ଦୁଇ ବୁନ୍ଦା ଲୁହ ଯେତେବେଲେ ବସୁଧାରେ ପଡ଼ିଛେ, ସେ ଦୁଇ ବୁନ୍ଦା ଲୁହ କାଣା କାଣା ହେଲା ଗୋ? ଆଗୋ ସେହି ନୀରରୁ ଦେଖ ଦୁଇଟି କନ୍ୟା, ଆର୍ ଜନ୍ମ ହେଲେ ଶୁଣରେ ମୋର ଗେଲାଇ ସୁନା। ଆଗୋ ସେ ନୀରରୁ ଦେଖ ବନି ଦୁଇଟି କନ୍ୟା, ଆର୍ ଜନ୍ମ ହେଲେ ଶୁଣ ବନି ଗେଲେଇ ସୁନା। ଆଗୋ ତାରା ତାରିଣୀ ବନିଲ ନାମ ଯେ ତାଙ୍କର। ଶୁଣୁଛ? ଶୁଣୁଛି, ଶୁଣୁଛି, ଶୁଣୁଛି। ତାରା ତାରିଣୀ ବନିଲ ନାମ ଯେ ତାଙ୍କର। ସୁଜନ ହୋ ଶୁଣ ସୁଜନ ମୋ ଦେଇ ମନ, ପୁରାଣ ହୋ ଖୋଲି କହୁଛି ମୁଇଁ ପୁରାଣ। ସୀତା ମାତା ଯେତେବେଲେ ଅଶୋକ ବନରେ ଥାଇକରି କାନ୍ଦିଲେ, ହଁ, ହଁ। ସୀତା ମାତାଙ୍କର ଆଖିର ଲୁହ ଯେତେବେଲେ ତଲେ ବସୁଧାରେ ପଡ଼ିଗଲା, ଆଖିର ଲୁହରୁ ଦୁଇଟା ଝିଅ ଜନ୍ମ ହେଲେ। ହଁ, ହଁ। ଆଉ ସେ ଝିଅର ନାମ ହଉଛି ତାରା ଏବଂ ତାରିଣୀ। ତାରିଣୀ। ତାରା ତାରିଣୀ ପାତାଳପୁରକେ ଗଲେ, ହଁ, ହଁ। ଆଉ ହନୁମାନଙ୍କର ସାହାଯ୍ୟରେ ଲାଗିଥିଲେ। ହଏ ଗୋ। ତ ସେଇ ଅଞ୍ଜନାର ସୁତ ହନୁମାନ, ହଁ। ପାତାଳପୁରକେ ଯାଇଛନ୍। ହଁ, ହଁ। ଆଗୋ ଅଞ୍ଜନାର ସୁତ ଦେଖ ସେ ହନୁମାନ, ଆଗୋ ପାତାଳପୁରକୁ ସେ କଲେ ଗମନ। ଆଗୋ ଅଞ୍ଜନାର ସୁତ ଦେଖ ସେ ହନୁମାନ, ଆଗୋ ପାତାଳପୁରକୁ ଦେଖ କଲେ ଗମନ। ଆଗୋ ମହିରାବଣକୁ ମାରି ଶୁଣ ଶୁଣ ସୁଜନ, ଆଗୋ ରାମ ଲକ୍ଷ୍ମଣକୁ ଉଦ୍ଧାରି ଶୁଣ ଶୁଣ ସୁଜନ। ସୁଜନ ହୋ ଶୁଣ ସୁଜନ ମୋ ଦେଇ ମନ, ପୁରାଣ ହୋ ଖୋଲି କହୁଛି ମୁଇଁ ପୁରାଣର। ନାନୀ ନା, ମତେ ଏନ୍ତା ନାଇଁ କରବା କା? ଏନ୍ତା ନାଇଁ କରବୁ ତ। ଏ ସୁରୁ ନାନୀ। ବାବା। ମା ସୀତାଙ୍କର ଦୁଇଟା ପୁଅ ଥିଲେ ଲବ କୁଶ। ଲବ କୁଶ। ହେଲେ ଅଶୋକ ବନରେ କାନ୍ଦିଥିଲେ, ତାଙ୍କର ଆଖିର ଲୁହରୁ ଦୁଇଟା ଝିଅ ମଧ୍ୟ ଜନ୍ମ ହେଇଥିଲେ। ହଁ, ହଁ। ତାଙ୍କର ନାମ ହଉଛି ତାରା ତାରିଣୀ। ତାରିଣୀ। ତ ଆଜ୍ଞାଙ୍କର ପ୍ରଶ୍ନ ଥିଲା ଏଇଟା। ସରିଗଲା। ଏଇ ବନି। ହଁ। ଧାନ ଘର ଦୁସରା ରେ ବନି। ହଇ ଗୋ। ଟାଇମ ହେଲାନ ଦୁସରା। ଦୁସରା। ଇହାଦେ ତମର ଦାଦା ଆସବାର ସମୟ ହେଲାନ। ହେଲାନ। ଚାଲ ଘରକେ ଯିମା। ଚାଲ ଗୋ। ଆଉ ଘରେ ରନ୍ଧା ବଢା କରି ଖାଏମା। ହଁ, ହଁ। ନନୀଲ। ଏ ପିଲାକେ କହ ଯେ ଆମକୁ ଘାଇ ନେଇ ଛାଡ଼ବେ। ମାମା ଗୋ! ପିଲା ଗୋ, ଆମକେ ଘାଇ ଘର ନେଇ ଛାଡ଼ ଗୋ ମାମୁ। କେନକେ? ଘରକେ। ଏ ମାଝେ କେନ୍ତେ ଯିବ? ହେଁ? କେନ୍ତେ ଯିବ? ତମର ଗାଡ଼ି ଧର, ଗାଡ଼ିତେ ଯିମୁ। ଓଏ ତ କେନ୍ ଗାଡ଼ିତେ ଯିବୁ? ତମେ କାଣା ରଖିଛ ଯେ? ଇହାଦେ ସମସ୍ତଙ୍କର ଏଣ୍ଟରଟେନମେଣ୍ଟ ଲାଗି ସମ୍ବଲପୁରୀ ଗୀତଟେ ଗାଏମା। ବୁଝି ପାରୁଛ ପିଲା? ହେ ସଜନୀ ରେ, ଇଟା କାଏଁ କରମ୍ କଲୁ? ମତେ ବିହା ହେମି ବୋଲି ଅଧା ବାଟେ ଛାଡ଼ି ଦେଲୁ। ଏ ମତେ ବିହା ହେମି ବୋଲି ଅଧା ବାଟେ ଛାଡ଼ି ଦେଲୁ। ଏ କାଇଁ ହେଲା ଯେ ବସୁଥିତି ମୁଇଁ ରେ ଆଶା ଜାଗର ଜାଲି। କାଇଁ ହେଲା ଯେ ବସୁଥିତି ମୁଇଁ ରେ ଆଶା ଜାଗର ଜାଲି। ମନା ହେଲେ କରିଥିତୁ ତୁଇ ରେ। ତତେ ଭଲ ନାଇଁ ପାଏ ବୋଲି, ତତେ ଭଲ ନାଇଁ ପାଏ ବୋଲି, ତତେ ଭଲ ନାଇଁ ପାଏ ବୋଲି, ତତେ ଭଲ ନାଇଁ ପାଏ ବୋଲି। ଆଖି ପାନି ମୋର୍ ଆଖି ଶୁଖି ଯାଉଛେ, ମନର୍ ଭାବନାଟା ସପନ ହେଇ ରହିଛେ। ଏ ମୁଇଁ ମରୁଛେଁ ରେ ଭାଲି ଭାଲି। ମନା ହେଲେ କରିଥିତୁ ତୁଇ ରେ। ତତେ ଭଲ ନାଇଁ ପାଏ ବୋଲି, ତତେ ଭଲ ନାଇଁ ପାଏ ବୋଲି, ତତେ ଭଲ ନାଇଁ ପାଏ ବୋଲି, ତତେ ଭଲ ନାଇଁ ପାଏ ବୋଲି। ଅମାନିଆ ହେଇ ରହି ଯାଉଛୁ ଯେ, କିଛି ନାଇଁ ପାରୁଛେଁ ଜାନି। ଭାବନା ସାଗରେ ଭାସି ଭାସି ମୁଇଁ ରହି ଯାଉଛି ମଝାମଝି। ପିରତିର୍ ମହଲି ଲଗେଇ ଦେଇଛୁ ରାନୀ ମହୁମାଛି ସାଜି। ଜୀବନଟା ଯଦି ମୋର୍ ହାରି ଦେ କହେବୁ, ସେଟା ବି ରାଜି। କାଏଁ ହେଲା ଯେ ତୁଇ ମଉନେ ବସିଛୁ, ବିରହ ବେଦନା ମତେ ତୁଇ ଦେଉଛୁ। ଏ ମୁଇଁ ମରୁଛେଁ ରେ ଭାଲି ଭାଲି। ମନା ହେଲେ କରିଥିତୁ ତୁଇ ରେ। ତତେ ଭଲ ନାଇଁ ପାଏ ବୋଲି, ତତେ ଭଲ ନାଇଁ ପାଏ ବୋଲି, ତତେ ଭଲ ନାଇଁ ପାଏ ବୋଲି, ତତେ ଭଲ ନାଇଁ ପାଏ ବୋଲି।